ཡ་ཇུ་ལེ་ཚང་མ་ལ། ཏེ་ནེ་ཉེ་ཞ་ཚང་མ་ཁམས་བཟང་ཡོད་འགྲོ། ཏེ་ནེ་ཡུ་ངའི་ཕརསྚ་བི་ཌིའོ་ནི་ཡ་ལེ། ཏེ་ནེ་ངའི་ཕརསྚ་བི་ཌིའོ་ཉེ་རང་ཚང་མ་བདེ་མོ་ཚོར་ཅེས་སི་རེ་བ་ཡོད། ཏེ་ནེ་ངའི་ཕརསྚ་བི་ཌིའོ་ཀ་ང་རི་ཨིན་ཊྲོ་ཌག་ཤན་ཏང་སམ་ཡ་ལེ། ཏེ་ནེ་ངའི་ད་ཨིན་ཊྲོ་ཌག་ཤན་སྟང་ན་ཅི་ཟེར་ཅི་མ་ཟེར་ཅང་ཧ་གོ་མི་ནོག་པིན། འོ་ཏེ་ཕི་ངའི་ཏེ་ཞག་ང་རི་སི་ཊོ་རི་ཀ་ང་ཡུ་ཊུབ་ཕེ་ཅན་ཏེ་ནེ་ང་ཀོ་ཤན་རིག་ཏོང་ཟེར་སྤིན་ཡ་ལེ། ཏེ་ནེ་ཏེ་ཀ་ཀོ་ཤན་ཙང་མང་པོ་ཡོངས། ཏེ་ནེ་ཀོ་ཤན་སྟང་ཁན་ཚང་མ་ཐེང་ཀིའུ་ཟེར་ཤེན་ཡ་ལེ། ཏེ་ནེ་ད་ཨེན་ཇེལ་ལེ་ཀོ་ཤན་སྐོར་ན་རི་པ་ལེ་མ་ཏང་སར་ང་ལ་ང་རི་ད་ང་རང་ར་ཅི་ཏོང་རིག་ཟེར་ཨིན་སམ་ཀ་བོ་ཁྱེར་ཏེ་ནང་ཨེན་ཇེལ་ལི་ན་མེད་ཁན་རིག་ཡ་ལེ། ཏེ་ནེ་ངའི་མིང་ང་སྐལ་བཟང་མོ་ཨིན། སི་ཊྲིམ་བོ་ཁྱེར་ཏེ་ནང་ཀོ་མརས་ཨིན། ཀླཱས་ 12 ཨིན་ཡ་ལེ། ཏེ་ནེ་ང་ལི་ཀིར་ན་ཨིན། ཏེ་ནེ་སྐུལ་དག་ས་ང་ས་སྤོལ་ན་ཨིན་ཡ་ལེ། ཏེ་ནེ་སྔ་ལ་ང་ TCV སྐུལ་ལ་སི་ལེ། ཏེ་ནེ་ཡུ་ཊུབ་པོ་ཅི་ཕི་ཡ་སྟ་ཅོས་པིན། ཏེ་ནེ་ཡུ་ཊུབ་པོ་ཡུ་ཊུབ་ད་གོ་མ་ཁོ་རང་ང་ཨིན་ཊྲེསྚ་མེད་པིན་ཡ་ལེ། ཏེ་ནེ་ཏེ་སྟིང་ན་ད་ཨིན་ཊྲེསྚ་ཀ་ཟུག་ཡོང་ཟེར་ན་ད་ང་ད་བར་བར་ལ་ཡུ་ཊུབ་སྟ་ནོག་པ་ཧ་ལ་ལེ། ཏེ་ནེ་ཏེ་ན་ལ་དྭགས་ཀྱི་བི་ལོག་གར་རང་མང་པོ་དུག། ཏེ་ནེ་ལ་དྭགས་ཀྱི་བི་ལོག་གར་མང་པོ་དུག། ཏེ་ནེ་ང་རང་ཤེས་ཁན་རིག་མང་པོ་དུག་ཧ་ལ་ལེ། ཏེ་ནེ་ཏེ་ན་ཀོ་ལེ་ཀོ་ལེ་ང་ཨིན་ཊྲེསྚ་ཡོངས། ཏེ་ནེ་ད་ང་ཡང་ད་ལོ་ཆ་ཙ་ན་ཏེ་ནེ་འོ་དེ་ན་ད་ཨི་ཀ་བི་ཌིའོ་ཅོ་ན་བདེ་མོ་དུག། ཨི་ཀ་བི་ཌིའོ་ཅོ་ན་བདེ་མོ་དུག་ཧ་ར་སམ་ཡ་ལེ། ཏེ་ནེ་སམ་མ་རག་པིན། ཏེ་ནེ་འོ་དེ་ད་ཞག་ཞིག་ང་ཡུ་ཊུབ་ཅེ་ནལ་ཞིག་ཕེས་པིན་ཡ་ལེ། ཏེ་ནེ་ཏེ་ཀ་ང་རང་ཤེས་ཁན་གུན་ནི་སབ་སི་ཀ་རའིབ་ཡང་ཅོས། ཏེ་ནེ་ང་རི་གྲོགས་པོ་གུན་ནི་ང་སཔ་པོརྚ་ཡང་ཅོས་ཡ་ལེ། ཏེ་ནེ་ཁྱེད་རང་ཡུ་ཅོས་འོ་ཙོགས་ཅོས་ཟེར་ཏེ་ཏེ་ནེ་ངའི་གྲོགས་པོ་ཚང་མ་ང་ཐེང་ཀིའུ་ཟེར་ཤེན་ཡ་ལེ། सुनाएगा क्या? ལེ། ཏེ་ནེ་ད་ང་ཨེན་ཇེལ་ལ་ཀོ་ཤན་སྐོར་ན་རི་པ་ལེ་ཏང་ཡ་ལེ། ཏེ་ནེ། Do you like your hair ལོ། Yes. ཏེ་ནེ་ your worst habit ལོ། Laziness ཨིན་ཡ་ལེ། ང་རོགས་ཤེས་ཨེ་ལོ་ཅན་ཡོད། ཏེ་ནེ་ your favorite family member ལོ། ཚང་མ་ངའི་ཕ་ཙོགས་ཨིན། ད་ཚང་མ་ངའི་ཕེ་ཝ་རིཊ་ཙོགས་ཟེར་རང་ཡ་ལེ། ཏེ་ནེ་ birthday ནམ་ཨིན་ལོ། Birthday February 13 ཨིན་ཡ་ལེ། ཏེ་ནེ་ who are your best guy friend ལོ། ཏེ་ནེ་ད་ཙོགས་བེསྚ་ཙོགས་ཤིག་ད་མེད་བཊ་ང་བུ་ཚ་ཁ་ཅིག་ཉམ་པོ་ཡོད་ཡ་ལེ་ཕྲེན་ལི། ཏེ་ནེ་ I wanna know your crush ལོ། ཏེ་ནེ་ང་ཀ་རཤ་མེད་ཡ་ལེ། ཝེ་སེ་ད་ཝེ་སེ་ཡང་ཀ་རཤ་ཟེར་ན་ད་ཁྲིག་མ་ནོག། ང་སམ་མ་རག་ཁྲིག་མ་ནོག་སམ་མ་རག་ཡ་ལེ། ཅི་ཕི་ཟེར་ན་ད་རང་རང་ཧར་ཆ་ཆ་ཞིག་མ་ནེ་ཅང་མེད་ཀྱག་ཏེ་ཙོགས་ཨིན་ན། ཏེ་ནེ་ you seems really cool ལོ། Thank you. ཏེ་ནེ་ do you even like school ལོ། Yes, I do like school. ཏེ་ནེ་ཨེཇ་བོ་ཁྱེར་ཏེ་ནང་ 19 ཨིན་ཡ་ལེ། ཏེ་ནེ་ who is the last person you text ལོ། ཏེ་ནེ་ངའི་ཨིན་སི་ཊ་གྲམ་ན་ཁྱེར་ཨིན་སི་ཊ་གྲམ་ན་ངའི་གྲོགས་པོ་ཞིག་ཡོད་ཡ་ལེ། ཏེ་ནེ་སིང་གལ་ནང་ཊེ་ཀེན་བོའི་ཕྲེན་ཡོད་ད་ལོ། ཏེ་ཙོགས་ས་རི་པ་ལེ་ཏང་ཉན་ཅེས་མེད་ན་ང་སོ་རི། ཏེ་ནེ་ I think I have a crush on you. Thank you. ཏེ་ནེ་ why you playing hard to get ལོ། ཏེ་ནེ་ to get what? ཏེ་ནེ་ will you leave your SO for celebs ལོ། ཏེ་ནེ་ SO སེ་མ་ལབ་པོ་མ་ཤེས་ཡ་ལེ། ཏེ་ནེ་ have you done drugs ལོ། ཏེ་ནེ་ཌྲགས་པོ་ཁྱེར་ཏེ་ནང་དག་ས་ཙོགས་པེ་ང་ཌྲགས་ཡུས་ཅོ་མ་ཡོང་ཡ་ལེ། ཏེ་ནེ་ང་མིག་གི་ནང་མ་ཐོངས། ཏེ་ནེ་ཏེ་ཙོགས་ཌྲགས་ཡུས་ཅོ་ཅེས་ང་སམ་པའང་ཡོང་ཅེས་མེད་ནོག་ཡ་ལེ། ཏེ་ནེ་གལ་ཏེ་སུ་ཞིག་ད་ཌྲགས་འོ་ཙོགས་འཐེན་ན་ཏེ་ནེ་ཌྲགས་མ་འཐེན་ཟེར་ཤེན་ཡ་ལེ། ཅི་ཕི་ཟེར་ན་ད་ཌྲགས་སེ་ང་ཏང་གནོད་ཅེས་ཤིག་མ་ནེ་ཕན་ཐོགས་མ་ནོག། ཏེ་ནེ་ introvert or extrovert ལོ་ཡ་ལེ། ཏེ་ནེ་ཨེགས་ཊྲོ་ཝརྚ་ད་ང་མང་ཆེ་བོ་ཨིན་ཊྲོ་ཝརྚ་ཡོད་བཊ་ཉེ་ཞ་ཚང་མའི་དུན་ན་ང་ཁོལ་ཀེ་སྤེ་ར་ཏང་ཅེས་ཙམ་ཉན་ཅིག་ཁོལ་ཀེ་སྤེ་ར་ཏང་ཅེས་སེ་ཊྲའི་ཅོ་ཨིན་ཡ་ལེ། ཏེ་ནེ་ have you ever gotten in a fast fight ལོ། ཏེ་ནེ་ཆུང་ཙེ་ཙ་ན་ད་ང་འཛིང་མོ་རིགས་མང་པོ་རིགས་ཆ་ཤེས་ཨིན་ཡ་ལེ། ཏེ་ནེ་དག་ས་ད་ཏེ་ཙམ་ཆ་མེད། ད་དག་ས་ང་སམ་པ་ཡོང་ནོག་ད་ང་ཞ་ཆུང་ཙ་ན་ཡང་འཛིང་མོ་ད་ནི་ཡང་ཐུན་ནེ་འདུག་གེ་ཐ་ལ་འོ་ཙོགས་ཤིག་ཏེ་ནེ་གོ་ཅོ་ཨིན་ནོག་ཁ་ལ་ལེ། ཏེ་ནེ་ what are your plan this weekend? ཏེ་ནེ་ང་པླེན་ཏེ་ཙོགས་མེད་ཡ། Can we be besties ལོ། Of course, why not? ཏེ་ནེ་སྣེབ་པོ་ཁྱེར་ཏེ་ན་ང་སེ་ཀ་སི་ཀྲིན་ཤེར་ཅོ་ཨིན་ཡ་ལེ། ཙམ་ཞིག་ཉ་ད་ཉན་ན་ཅོ་ཨིན་ཡ་ལེ། ཏེ་ནེ་ you should get a tattoo ལོ། ཏེ་ནེ་དག་ས་ད་ང་ཊེ་ཊུ་ཅོ་ཉན་ཅེས་མེད་ནོག་བཊ་ཆེན་མོ་སོང་སྟེ་ཅོ་ཉན་ཡོད་ན་ཅོ་ཨིན་ཡ་ལེ། Have you ever had any surgery ལོ། ཏེ་ནེ་སར་ཇི་རི་རིགས་དག་ས་ཚོགས་པེ་ང་མ་ཕོག་ཡ་ལེ། ད་སྔ་ན་ཊེ་ཊུ་ཟེར་ཁན་བོ་ཧ་ན་ལེ། ཊེ་ཊུ་ཟེར་ཁན་ནི་སྐོར་ལ་ང་ཡང་ཆེ་ཏོང་ལྷིག་ཟེར་བོ་ཤོད། ཏེ་ནེ་ད་ང་ཀླཱས་དགུ་པ་ཙ་ན་ཡ་ལེ། ཏེ་ནེ་ང་ཞ་ TCV སྐུལ་ལ་རྒྱག་པ་ཏེ་ཙ་ན་ལོག་ཌའུན་ཙ་ན་ད་ང་ཞ་ཚང་མ་ད་ལེ་དུག་སྟེ་ཡ་ལེ། ཨི་ཀ་ཊེ་ཊུ་རིགས་ཅོ་ཨིན་དུག་སྤིན། ཏེ་ནེ་ཊེ་ཊུ་ཟེར་ར་མ་ནོག་བཊ་ཁབ་ཙ་ནོག་ཡ་ལེ། ཏེ་ནེ་ཡུ་ད་ ཨིག་ཉམ་པོ་ཅོ་ནོག། ཨིག་ནང་ཁབ་ཉམ་པོ་ཟུག་ཅོ་ནོག་ཡ་ལེ། ཏེ་ནེ་ཟོ་མོ་ཡོང་ཅིག་ནང་ཅོས་པིན་ཡ་ལེ། ཏེ་ནེ་ང་བུད་ད་ནོག་སམ་པ་མ་བུད་ད་དག་ས་ང་གྱོད་ད་རག་ཡ་ལེ་ཅི་ཕི་ཡ་ཅོས་ཀྱག་ཟེར་ཏེ། ཏེ་ནེ་ད་གལ་ཏེ་ད་ཁ་ཅིག་ཟེར་དུག། ཏེ་ནེ་ཡུ་ཤིག་ཉན་ན་ནོག། ཁ་ཅིག་ཤིག་ཉན་ན་མ་ནོག་ཟེར་དུག་ཡ་ལེ། ཊེ་ཊུ་ད་ཤིག་ཉན་ན་ནོག་བཊ་ཡུ་པ་ཏིག་མེད། ཏེ་ནེ་ཤིག་ཉན་ན་ད་ང་ཤིག་ཡོད་ཡ་ལེ། ཏེ་ནེ་ཡུར་ཀིའུཊ་འོ་ཙང་ཏ་རིཕ་ཅོ་མང་པོ་དུག། ཏེ་ནེ་ཐེང་ཀིའུ། ཏེ་ནེ་ Did you watch Game of Thrones ལོ། ཏེ་ནེ་ནོ་ང་མ་ལྟས་པིན་ཡ་ལེ། But I will. ཏེ་ནེ་ཨིན་ཊར་ནེཊ་ཏེ་ཞག་ང་སརཆ་ཅོས་པིན། ཏེ་ནེ་འོ་ཏེ་མུ་བི་བོ་ལྡེ་མོ་ཡོད་ཅེ་དུག། ཏེ་ནེ་ང་སྟེད་ཡ་ལེ། མེ་ཟ་རུར་དེ་ཁུང་གི། ཏེ་ནེ་ I know what you did ལོ། Okay. Could you please subscribe my channel ལོ། ཏེ་मैंने आपके चैनल को सब्सक्राइब कर दिया है। क्या आपके टूथपेस्ट में नमक है लो? हाँ जी, ना पता नहीं, शायद होगा। ཏེ་ནེ་ཡང་ནེགསྚ་པོ་དུག་ལེ། ཐག་རིང་ནེ་ལྟས་པ་བུ་མོ་ཞིག་དུག། མདུན་ལ་སོང་སྟེ་ལྟས་པ་ནི་ཇོ་མོ་ཞིག་དུག་ལོ། ཡུ་ང་ན་ཤེས་ཁན་ཞིག་བྲིས་ཏེ་ཅ་དུག་ཡ་ལེ། ཧའི་ང་རང་གི་ཀྲཤ་རག་ལོ། ཐེང་ཀིའུ་ལེ། ཧའི་ཧའི་མང་པོ་དུག་ཡ་ལེ། ཏེ་ནེ་ཧེ་ལོ་ཟེར་ཅེན་ཡ་ལེ། ཏེ་ནེ་ single or taken དུག། ཏེ་ནེ་ཏོ་རི་པླེ་ཏང་ཉན་ཅེ་མེད་ནག། ཏེ་ནེ་ why you didn't continue TCV school ལོ་ཡ་ལེ། ཏེ་ནེ་ TCV school ཏེ་རི་ཟན་ཅིག་མེད་བཊ་ང་ཨི་ཀ་དག་ས་ས་སྤུ་ལ་སི་ལ་ནོག་པ་ལ། ཏེ་ནེ་མང་ཆད་པོ་སེ་ཟུག་ད་ས་སྤུ་ལ་སོང་སྟེ་རྒྱོ་ད་མེད་ན་ཙོགས་ཤིག་ཟེར་དུག་ཡ་ལེ། ཏེ་ནེ་ཅི་ཕི་ཡ་ཟེར་ན་ད་ TCV school ཏེ་དྲག་པོ་ནོག་ཙོགས་ཟེར་དུག། ཏེ་ནེ་ད་ཨི་ས་སྤུ་ལ་སོང་སྟེ་སིག་ན་ང་རྒྱོ་ད་མེད་ནག། ཅི་ཕི་ཡ་ཟེར་ན་ང་ཅི་ཏོང་སོ་མ་མང་པོ་ཤེས་ས་ལ་ལེ། ཨི་ཀ་ས་སྤུ་ལ་སོང་སྟེ་ཏེ་ནེ་ངའི་ཀོན་ཕི་ཌེནས་ནང་བ་ར་སོང་། ཅི་ཟེར་ན་ཨི་ཀ་ཕྲུ་གུ་ཉུང་ཡོད་པ་སང་ད་མོ་ཀ་མང་པོ་ཐོབ་དུག་ཁ་ལ་ལེ། ང་ཞ་སི་ཊེཇ་ཅིག་ག་ཐོབ་ཅེ་སི་ཊེཇ་ཅིག་ག་ལང་ཅེས། ཏེ་ནེ་ཤ་དི་ནམ་ཅོན་ལོ་ཡ་ལེ། ཤ་དི་ད་དག་ས་ཅོ་མེད། འདི་ཙོགས་སམ་བེག་མེད་ནག་ཡ་ལེ། ཏེ་ནེ་ཆེན་མོ་སོང་སྟེ་ད་ལ་ཞིག་ཐོབ་སྟེ་ཨིན་ཌི་བི་ཇུ་ཨལ་ཝུ་མེན་ཅིག་གྱུར་ཏེ་སྟིང་ནེ་ཏེ་ནེ་ང་ཤ་དི་སི་སམ་པ་བཟོ་སྟེ་ཡོང་ད་ཏང་ཅི་རག་ཡ་ལེ། ཨ་ཙོགས་ད་བཟོ་སྟེ་སམ་མིན། ཏེ་ནེ་བུ་ཚའི་མིང་ཞིག་དུག་ཡ་ལེ། ཏེ་ནེ་ཀེ་ནང་ཨེ་ནི་ཀ་ཆ་ཁན་ཅིག། ཏེ་ནེ་ཁོའི་ཀ་ཀྲཤ་དུག་ལོ་པ་ཨིན་ནོག་ག་ལོ། ཏེ་ནེ་ཁོའི་ཀ་ཀྲཤ་མེད་ནག། ཁོ་ངའི་ཨས་ལི་བའི་ཙོགས་ཨིན། ཏེ་ནེ་ངའི་ནང་ཨིན་ཡ་ལེ། How many ex ལོ། ཏེ་ནེ་ཨེགས་ཏེ་ཙོགས་ཟེར་ཉན་ད་ཏོ་རི་པླེ་ཏང་ཉན་ཅེ་མེད་ནག། སོ་རི། Who are your best girlfriend? ཏེ་ནེ་ your best friend དུག་ཡ་ལེ། ཏེ་ནེ་བེསྚ་ཕྲེན་ཀུན་གསལ་ཟེར་ཁན་ཅིག་ཡོད་ཡ་ལེ། ཏེ་ནེ་ཁོ་ངའི་བེསྚ་ཟེར་རང་ད་སྐུལ་ན་ཚང་མའི་སང་ཀློས་ཁོ་ཙོགས་ཁོ་ཡོད་ཡ་ལེ། མ་གར་ཏེ་ན་ཟུ་ཡང་བུ་མོ་ཀློས་ད་ཡོད་ཅེ་ཡོད་པར་ཏེ་ནང་བེསྚ་ཁོ་རང་ཀུན་གསལ་ཨིན་ཡ་ལེ། ཏེ་ནེ་ཁོ་ངའི་གཉེན་ཨིན་ཀ་ངའི་གཉེན་ནང་ཨིན། ངའི་སྐུལ་མེཊ་ཨིན། ངའི་ཀླཱས་མེཊ་རང་ཨིན། ཏེ་ནེ་ཌེསཀ་མེཊ་རང་ཨིན་ཡ་ལེ། ཚང་མ་ཨིན་ཟེར་ན། ཏེ་ནེ་ཁོ་ཨ་ཡ་ལེ། ད་ཨིན་ན་ཟེར་ང་ང་རི་སྤེ་ར་གུན་ཤེར་ད་ཅོ་མེད་སུའང་ཅོ་མེད་ཏེ་ཙ་མང་པོ་ཅོ་མེད་ཡ་ལེ། ཏེ་ནེ་བར་བར་ལ་ང་ཀུན་གསལ་ལ་ཅོ་ཉིན་འགྲོ་རག། ཏེ་ནེ་ད་ཁོ་སང་ང་ཅོ་ནོག་ཡ་ལེ་ཁོའི་སྤེ་ར་ཤེར། ཏེ་ནེ་ཡུ་ནང་ཉམ་པོ་ཨི་ཟུག་ཅི་ཟེར་ཅིན་ཀོ་ཤན་གུན་ཚར་ལེ་ཡ་ལེ། ཏེ་ནེ་ཏེ་ཞག་ང་ད་སི་ཊོ་རི་བོར་ཙ་ན་ཏེ་ཙ་ན་ང་བོར་ཁན་མི་ཏུ་མི་ནག་པིན། ཏེ་ནེ་ང་ཕོན་བོ་རི་སེཊ་ཏང་སྤིན་ཡ་ལེ། ཏེ་ནེ་ཏེ་ཀ་ན་ད་ཀོ་ཤན་ཁ་ཅིག་ཌི་ལིཊ་སོང་སྟོག། ཏེ་ནེ་སོ་རི་ཟེར་ཅིན་ཡ་ལེ། ཏེ་ནེ་གལ་ཏེ་འོ་ན་ཀོ་ཤན་རི་ག་རི་པླེ་ཏང་སྟེ་མེད་ན་ཏེ་ནེ་ཨི་ཟུག་ད་ཨི་ཟུག་མ་སོག་པོ་མ་ཚོར་ཡ་ལེ། ཏེ་ནེ་ཅང་ཟེར་ཤེས་མེད། ཉེ་ཞ་ཚང་མ་བདེ་མོ་ཅོས་ཏེ་དུག། ཊེག་ཀེར། ཏེ་ནེ་ངའི་ནེགསྚ་བི་ཌིའོ་ནང་ངི་མཇལ་ཨིན་ཉེ་ཞ་ཚང་མ། Thank you so much. Bye bye.